Radio Veritas Asia လၢၼ်ႇခွ့လူစမွဲ စတွၼ်း ပပျိုင်ႇသျူႉ အစရာလၢၼ်ႇ 16 ဒိၣ်နီၢ်လီၤ. ပပျိုင်ႇသျူႉ အစၵ်းထီႉ 5 ဒိၣ်နီၢ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၼ်ႈန့ၢ်ဝဲယိာ်နီၢ်လီၤ. ပၢ်လၢ အဒိၣ်ခိၣ်နၢ်ထၢၼ်ႈလၢ website ဖၢ လၢဖးအဂၤ account နီၢ် မၢဝဲဒၣ် pwokaren.rvasia.org နီၢ်လီၤ. ပၢ်လၢ အဒိၣ်ယိၣ်စဲးခိၣ်နၢ်ထၢၼ်ႈမးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ လၢဖးသံအဂၤ account နီၢ် မၢဝဲဒၣ် RVA ပူကရ့ၣ်နီၢ်လီၤ. အကွံဘၣ် ထီၣ်ဘှဲမုၢ်ကွၢ်ထီၣ်အလၢဒ်လၢ အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသၣ်ထူၣ်အပရၢ လၢစ့ၣ်နီၢ်လီၤ. စလုကၣ် အဆၢဒိၣ် 4 အဆၢဖိ 24 ထီၣ် ဇူလိုင် 30 အဝဲဒၣ်စ့ဝ့ၢ် ယလီၤဘၣ်နသံၣ်တီရီယီၤ မ်သံလၢအခၣ်ဒၣ်ဝ့ၢ်အဖၢနီၢ် ပထီၣ်ဆၢဝ့ၢ်နၢ်ဂၤအ့ၣ် ယလီၤဘၣ်နသံၣ်လၢအမွဲအတီ လၢမ်စအံၣ်လဲယၤအနံၣ်အသၢသံ ထီၣ်မိၢ်ခိၣ်ကးဘၢၣ်ထၢအသး 3 နံၣ်ဒဲး လါ 6 ဘ့ၣ် ထီၣ်စသၣ်ဝ့ၢ်ဖးဒိၣ် အီၣ်ထၢၣ်လၢထၢခၢၣ်ယၤနီၢ် ပမုၢ်မၢ်အီၣ်လၢနၢ်အဂၤ လၢပအံၣ်စရ့လးဖိသံအကျါတၢ် စအၣ်မ်စအံၣ်လဲယၤ လ့လၢအအီၣ်နၢ်ဂၤအ့ၣ် အၣ်မၢလၢဝ့ၢ်နံၤလၢ ပမုၢ်မၢ်အီၣ်လၢစၤရဖး ဘၣ်ဆဲးလၢစဲဒၢးလဂၤအအီၣ်နီၢ်လီၤ. လၢမ်စအံၣ်လဲယၤအစိနီၢ် ပခံးထီၣ်ဆၣ်အၢအီၣ်လၢနၢ်အဂၤလၢပအံၣ်စရ့လးဖိသံအကျါတၢ် မၤသံဆဲးဝ့ၢ်နၢ်ဂၤအ့ၣ် မၤဆဲးထၢၣ်ဝ့ၢ်န့ၣ် ပစံးရအၣ်ဖိ စနၢ်အမၢလဂၤနီၢ်လီၤ. ပအီၣ်လၢသရိာ်ဖၢ နၢ်ဂၢၢ်စ့လဖးနီၢ်တၢ် အသၣ်ထၢၣ်ထီၣ်အလီၢ်ဃ့တံၢ်တၢ် ဂာ်ထၢၣ်နၢ်ထၢၣ်ခွဲးအဝဲဒၣ် လၢဒိၣ်ဖၢလၢခီၣ်တၢ် လ့သိၣ်ဝ့ၢ်လၢခူၣ်လီၤ လၢအမၤထၢၣ်အဒိၣ် လၢအလီၤအထိၣ်နၢ်နီၢ် ဘိသိၣ်အမိၢ်ခွဲးလၢခွဲးအဝဲဒၣ်လီၤ. မွဲလၢနၢ်တၢ် အဝဲဒၣ်လဂၤ ခၢၣ်ဆ့ဝ့ၢ်လၢအဝဲသံအသၣ်ကျါတၢ် စဲးထၢၣ်ခွဲးဝဲဒၣ်လီၤ. ကစၢ်ယွၤအစသၣ်ထူၣ်အပရၢလီၤ. ထၢဖှဲၣ်ထံသိ ထီၣ်လိာ်သယၢ မုၢ်ကနုၤယီၤ လၢမုၢ်လါတၢ်ဃွဲ 2018 ဖၢ ယဲၢ်အံၤဒိၣ် လီၤသယၢ်အံၤဘၣ်နသ့ စၢအဂၤနီၤ အဝံကစဲလၢသးအယိယိအဂၤ လိၤဝ့ၤလီၤအဂၤနီၤလီၤ. ကစၢ်အိၣ် ဖးထံအီၣ်ဝ့ၤနံၤဂၤလီၤ. ကဂၤနီၤ မၤစမါလၢကိးမနံၤဂၤ အနီၢ်ကဂၤနီၤ မွဲပတီၣ်လံစရၤလီၤ. အဝ့ၢ်သံအယံၤနီၤ အီၣ်ဘၢထံဂၤ လၢအဝ့ၢ်သံအယံၤမ့ၢ်ယၤနီၤ တၢ်လၢထး စထံးစဘီလဖးနီၤလီၤ. ပမၤစမါလၢကိးမနံၤဘၢဖးထံနီၤ ကနံၤကနံၤ ရှောင်အစထံးစဘီလဖးထံအါအါလံ ဃွံအံၤဝ့ၢ်သ့ၣ်ဃွံထံဂံၤဂံၤဘၣ်ဘၣ် ထံးလၢအံၤဝ့ၢ် ဂၢၢ်ခူအသူၣ်အဆီၣ် ဂံၤဂံၤဘၣ်ဘၣ်ဒဲး ယူၢ်ဝ့ၢ်ဂံၤဘၣ်စဲးကၠီ အစထံးစဘီလဖးနီၤ ဂံၤမးဂံၤလၢသု လၢန စရၤလဂၤနီၤဘိ ယူၢ်အစထံးစဘီလဖး ဖိနီၤအံၤ ရှောင်အံၤဝ့ၢ်ထံ ဃွဲအလိၤနီၤလီၤ. အစထံးစဘီလဖးနီၤ ဖျးလုၢ်ထါဝ့ၢ်ဂံၤဘၣ်စဲးနီၤလီၤ. အဝ့ၢ်အစထံးစဘီလဖးစံး မွဲဂံၤစံးနီၤလီၤ. ကနၤတၢ် လံာ်မုၢ်လဖၢအဆံးဂဲၤကဖျိအခါ ပမၤစမါလၢကိးမနံၤလဂၤ အစထံးစဘီလဖးနီၤ စးထၢၣ်လၢအဝံနီၤ ဂၤဂီၤဂၤစးခွဲး ထီအလိၤနီၤလီၤ. လၢန စရၤလဂၤအစထံးစဘီလဖးနီၤ လဂၤဂီၤဘၣ်ဒဲး မၢထၢၣ်ဂံၤဂံၤဘၣ်ဘၣ် ကိးထံးဒံးနီၤလီၤ. သ့ၣ်ထံးလၢဘၣ်ထိၣ်ယူၢ်အသးဂံၤဂံၤဘၣ်ဘၣ်လဖးနီၤ အနၢၣ်စးဒၣ်အဝ့ၢ်သံ ဘၣ်ခိးဝဲခိးဘၣ်ဝ့ၢ် လၢလိၣ်ဘၣ်နၢ်မ့ၢ်အကၠီ ဒၣ်ခီလၢလံာ်မုၢ်လဖၢကစၢ် ထိၣ်ဆၢဝ့ၢ်လၢန့ၢ်ဘၣ်နီၤလီၤ. စရၤအသ့ၣ်ထံးလဖးနီၤဘိ ဘိသိးကမၢထၢၣ် ကဒုးထၢၣ်ထီၣ်ထၢၣ်ဘၣ်ဂံၤဂံၤအဂၤ ဘၣ်ဂဲၤထဲ ခိးဝဲခိးဘၣ်ရၤဝ့ၢ်အကၠီ အဝံလဖး ဆဲးလၢထါအသးနံၣ် ယိယိလံဘိ ဒၣ်ဆၢယၤလၢလံာ်မုၢ်လဖၢလၢန ထိၣ်ဆၢဝ့ၢ်န့ၣ် ဂံၤဘၣ်စဲးနီၤလီၤ. ဘိနီၢ်အသိး ပအၢၣ်လုၢ်ဃိလၢ ပဖုပဒံအခါစံး ပလီမၤခဲအံၤအဝ့ၢ်သံထီအလိၤန့ၣ်အံၤ ပဖျးလုၢ်ထါအဝ့ၢ်သံအသးလုၢ်ထီလိၤနီၤ လကျၢၢ်ဘၣ်နီၤလီၤ. ဘိသိးအဝ့ၢ်သံ ကခိးဝဲခိးဘၣ်ဒၣ်အဝ့ၢ်သံကသံၣ်အဂၤ စးထၢၣ်လၢအဆံးဆံးနီၤ ပကဲမိၢ်ဖးလဖး ပကဘၣ်ဖံးနဲအံၤ ဖၢသးအကၠီအဖျီ ကလိၤဝ့ၢ်တရှါရှါဒံးအဂၤ ယရၤလၢစူအံၤဘၣ်နသံ စၢအဂၤယီၤ ဘိယီၤအသိးနီၤလီၤ. စၢအဂၤယီၤနီၤ ယဖီၣ်ထါဘၣ်လၢ ဖွင့်ကြည့်လိုက်ပါ လိပ်စာအဖၢနီၤလီၤ. စခိးစတၢ်ထီအလိၤန့ၣ် Bye. အၸိုၵ်းဝႆႉမုၢ်ၶႃႇတႄႉ လႄႈပသိုဝ်ႇအၵၢင်ႉ ပသိုဝ်ႇအမိၼ်ႇၼေႃႈ အရေႇဒုဝေႇဒႃႇႁူၺ်ႇပတိလဲၼေႃႈ လႄႈအၽွင်ႇၶွႆႈမိူင်းၼႆႉတႄႉယႃႇဢေႃႈ ယရႃႇလၢၼ်ၼႆႉထႆႇၼႆႉတႄႉၵေႃႈယဝ်ႉပူႇ ပူႇယေႃႈ ယမုၢ်သႃႇထႆႇ ရႃႇလၢၼ်ၼႆႉထႆႇဘႃႉၼႆႉတႄႉ ထပွႆႉၽလူင်းမုၢ်တႄႉယႃႇ ၼႃႈဢီႈမွဲႈၽလူင်းသိုဝ်ႇၼေႃႈ ပသိုဝ်ႇမိၼ်ႇယေႃႈ ထွင်ႇပတိအထွတ်ႈ ကပႃႇထႆႇၶႂ်ႈလႄႈပႃႇအၵၢင်ႉ အရေႇဒုဝေႇဒႃႇတသျႃႇတႄႉတႄႉ ပမုၢ်တႃႇအဝေႇဒႃႇၵူဝ်ႁႃလႄႈမွဲႈဢီႈယႃႇ မႃးသဘိၼေႃႈ အၵျွင်း လႄႈယဲလႄႈမၢဝ်းဘႃႉ သမႃးလူလၢင်ႉလၽႃႇ ကဝႆႉထၢၼ်ႇၼႆႉ အၵျွင်း ၼႆႉတႄႉလႄႈထႆႇလႄႈ ၼႆႉတႄႉအၽူႈမိၼ်ႇသရၢၼ်ႇလႄႈ သမႃးလူလၢင်ႉၶႃႈ လႄႈၽူႈတႃႇတီႈအမိၼ်ႇမႄႈယႃႇၼေႃႈ ပသိုဝ်ႇအမိၼ်ႇမွဲႈဝေႇ သေႃးသႃႇၼေႃႇၼႃႇၼေႃႈ ကပႃႇဢၵၢင်ႉ အရေႇဒုဝေႇဒႃႇတသျႃႇတႄႉၼေႃႈလီၤ. မႃးသဘိၼေႃႈ အၵျွင်း ၽူႈတႃႇတီႈကလႄႇထၢၼ်ႇသမႃးလူဢၵၢင်ႉ ကပႃႇထႆႇလၢၼ်ႉအမိၼ်ႇသရၢၼ်ႇၼေႃႈ ဝူဝ်းပသိုဝ်ႇအမိၼ်ႇကပႃႇဢၵၢင်ႉ မွၵ်ႈၽႃႇတီႈလၽႃႇ အမုၢ်တႃႇအဝေႇဒႃႇ ၶူဝ်းဒုတႄႉၸဝ်ႈ ထွင်ႇသမႃးလူလၢင်ႉဝႆႉထၢၼ်ႇ ၼႆႉတႄႉလႄႈထႆႇလၢၼ်ႉ ၽူႈတႃႇတီႈအမိၼ်ႇသရၢၼ်ႇၶႃႈ လႄႈၼႆႉတႄႉအၽူႈတီႈအမိၼ်ႇမႄႈယႃႇ ထႆႇလၢၼ်ႉထႆႇ သေႃးသႃႇၼေႃႇၼႃႇၸဝ်ႈ မွၵ်ႈၽီၵုင်ႇၽီတႆးဘႃႉ မွၵ်ႈၽႃႇတီႈလၽႃႇၼေႃႈလီၤ. ပသိုဝ်ႇအမိၼ်ႇလၽႃႇယေႃႈ ပတုင်ႉထၢၼ်ႇၼႆႉ ပူႇယေႃႈတူၺ်းၼေႃႈ မႃးၶွင်ႇပၽွင်ႇၵေႃႈ ထႃႈပသိုဝ်ႇတႄႉ ပဢၢႆႈထၢၼ်ႇပသိုဝ်ႇသႃႇ အၵျွင်းၼေႃႈလီၤ. ပႃႇထွေလႄႈ သႃႇၵႆႇတီႈလၽႃႇယေႃႈၼေႃႈ မွၵ်ႈၽႃႇလႄႈၼၼ်ႉၼႃႇ ကတိယႃႇထႃႇဝႃႈယဝ်ႉလီၤ. ပႃႇၼႆႉလႆႈသႃႇပူႇ ထီႇထႃႇကလူင်းၶၢင်ႇတွင်ႇ လဵၵ်ႉလႆႈတႄႉ 18 လႃႈ ၶူဝ်ၼႃႈဒူႇ Father Henry မိူင်းဢၢႆႈၶလႅင်ၼႃႇသေ ထႃႈထၢၼ်ႇထႃႈလႆႈပရႃႇဢဝ်ဝေႇတႄႉ ဢသမုၵ်ႉလႃႉဢဝ်ဝေႇပူႇယေႃႈတူၺ်းသေၼေႃႈလီၤ. လႄႈၵႃႈလႆႈဘႃႉ ထပွႆႉၽလူင်းမုၢ်တႄႉယႃႇ လႄႈၼႆႉတႄႉလႄႈဒူႇ ထီႇၶၢမ်ႇပူႇသၼႆႉ ပကသီႇလႄႈပယင်းၵေႃႈ ၼႆႉၵၢင်ႇတႃႇမႃးပူၵ်ႉတိၼ်ဢထွတ်ႈၼၼ်ႉသေ ပူႇပသိုဝ်ႇအမိၼ်ႇယေႃႈ ကပႃႇဢၵၢင်ႉ ပကပႃႇထႃႈတႃႇထႃႈတႃႇ လူဝ်ႇဝေႇဒႃႇတသျႃႇတႄႉၼေႃႈလီၤ. ထီႇၶၢမ်ႇပူႇသၼႆႉ ၼႆႉၵၢင်ႇတႃႇမႃးပူၵ်ႉတိၼ်ၽေႃႈ ဢႃႇရႃႇၸိူဝ်းၼေႃႈ ပၽလူင်းတီႈလၽႃႇအမိၼ်ႇမႄႈယႃႇၼေႃႈ ပႃႇထွင်ႇၵူၺ်ႈထႃႈဝေႇလႄႈ ဢူးတီႈ တေႃႇတီႈ မွင်ႇတီႈ မႃႇတီႈ ဢႃႇရႃႇၸိူဝ်းၼေႃႈလီၤ. ဢီႈမႄႈပဒူႇ ထီႇၶၢမ်ႇပူႇသၼႆႉ ပကလဝ်လႄႈပယင်းၵေႃႈ ၼႆႉၵၢင်ႇတႃႇမႃးပူၵ်ႉတိၼ်ဢၶႃႈ ပကပႃႇထွင်ႇၵူၺ်ႈ ပမိၼ်ႇမႄႈယႃႇ ပူႇယေႃႈတူၺ်းသႃႇပူႇ ပကပႃႇလဝ်ၽိၼ်ႇၼႆႉဢီႈလႄႈ ပႃႇလႄႈ ပႆဒူႇဢီႈဝႃႈ ထီႇၶၢမ်ႇပူႇသၼႆႉမွဲႈၵီႈ လဝက လၽႃႇမွဲႈၵီႈ လႄႈ သဒူယၢင်ႇၽႃႇၼေႃႈလီၤ. ပႃႇထွေလႄႈ ပၽလူင်းပူႇလၽႃႇ ပႃႇထွင်ႇၵူၺ်ႈအမိၼ်ႇလႄႈ ဢူးတီႈ တေႃႇတီႈ ယေႃႈၸဝ်ႈ လႄႈၼၼ်ႉၼႃႇ မႃးထၢၼ်ႇသၽႆႇသမႃးဢၶႃႈ သၵႃႇသၵႆႇဢဝ်ဝေႇဒႃႇ ပၼႃႇၵေႃႈပႃႇ ၶူဝ်မႃးၶူဝ်မႃးတႄႉၼေႃႈလီၤ. ပႃႇၵႄႇထၢၼ်ႇဝေႇ ပူႇယေႃႈတူၺ်းၼေႃႈ မႃးၶွင်ႇပၽလူင်းသိုဝ်ႇသႃႇပူႇတီႈ ဢလိၵ်ႈလႃႈ 18 လႃႈလၽႃႇ မွဲႈဝေႇတီႈ လႃႈဢဝ်ၵေႇဒူႇဢီႈဝႃႈပႃႇဢၵျွင်းၼေႃႈလီၤ. ပယင်းဢသၶလႆႈဢဝ်ဝေႇ ပသႃႇထၢၼ်ႇလႄႈ ဢၵီႇမႃႉ လႄႈၶႆႇၵသႃႇၵီႈထၢၼ်ႇဢၵျွင်း ပကလဝ်လႄႈပယင်းၵေႃႈၼေႃႈ ပူႇ ဢသႃႇၵွင်ႇမႃႉ ဢၼွင်ႇတီႈၶျႃႇမႄႈ ပဒူႇ ထီႇၶၢမ်ႇပူႇသၼႆႉ ၼႆႉၵၢင်ႇတႃႇမႃးပူၵ်ႉတိၼ်ဢၶႃႈ လႄႈ သထႃႇတႃႇထႃႇတႃႇၽႃႇ ပကပႃႇထႆႇလႄႈ ပသိုဝ်ႇအမိၼ်ႇလႄႈ ဢမိၼ်ႇယႃႇၼေႃႈ ဢရေႇဒုဝေႇဒႃႇတသျႃႇတႄႉဢၵျွင်း ယမုၢ်ပႃႇပၵေႃႈထၢၼ်ႇပႃႇၼႆႉတီႈလီၤ ထပွႆႉၽလူင်းမုၢ်တႄႉယႃႇ ၵႄႈ ထပွႆႉမုၢ်ၶႃႇတႄႉယႃႇ ထွင်ႇပၽလူင်းသိုဝ်ႇ ထူႇရူႇလုၵ်ႈလႃႈလၽႃႇ လႄႈလႄႈမႃးပႃးၵၢင်ႉ ပၵႄႇထပွႆႉၽလူင်းမုၢ်တႄႉလၽႃႇ ပမုၢ်တႃႇဢဝ်ဝေႇဒႃႇ ၵူဝ်လႄႈမွဲႈယႃႇ ယႃႇၼေႃႈမွဲႈ ၼၼ်ႉသၢၵ်ႈၶိင်ႇပႃႇလႃႈ ပကတႃႇၶွင်ထႆႇလူတႃႇလႃႈ 18 လႃႈ ဢၼွင်ႇလႄႈၶႆႇၽီႇရီႇလၽႃႇၼႆႉ သၶူဝ်ႇသတႃႇ။ ထီသိုထီလိာ်သယို အစုထၢသၣ်ဟွံမၢမၢန့ၣ် မုၢ်ကနံၤယီၤလၢပဖျိၡိစကျဲ အလၢထံလၢစ့စတံလၢဒိလၢအဖၢ ယဲဒိလီၤသယဲဘၣ်နသံ စအဂဲနီၣ်မီၣ်ဝဲဒၣ်လၢ အလွဲလဖးအဂဲဘီန့ၣ် ကနံၤယီၤနီၣ်ဘိ ယကိးထါယသိးကဂၤန့ၣ် အဝ့ၢ်အမဲနီၣ်ဘိ မီၣ်ဝဲဒၣ်စခန်းချ့ဘီန့ၣ် ကဲစခန်းချ့ဧၢ ပကစးထီၣ်န့ၣ် မွဲဘီဒၣ်အဖီဘှါ နဝဲခွံအစီၤယါလီၤပယီၤကီး ယဝဲယကစ့စရဲနၤလၢဖျိကီး အီၣ်ဘၣ်အယၤ အီၣ်ဘၣ်ရှါမးလၢသုဘိ အံၤမွဲပနီၣ်ဘိ ဘိယီၤယကကီၣ်လၢအစီၤနၤန့ၣ် ကဲ အဖြူရောင်နီၣ်လၢဖျိကီး ပကိးဝဲဒၣ်ပတံၤလဲၣ်န့ၣ် ယီယီလီၤ အဘှါ ကဲမွဲယီၤအနီၣ်ဂီၤနီၣ် အနဲယီၤ အနဲယီၤနီၣ်လၢဖျိကီး ပကိးဝဲဒၣ်ပတံၤလဲၣ် အသၢ ကဲအနီၣ်ဂီၤ အနံၤယီၤ အဂၤ မွဲယီၤအနံၤယီၤဂီၤနီၣ် အပြာယီၤ ကဲ အလါ မွဲယီၤ ကဲအနီၣ်ဂီၤ အဝါယီၤ ကဲအဝါယီၤ အဘၢဝီ မွဲယီၤ အနီၣ်ဂီၤ ကဲအစိမ်းရောင်နီၣ်လၢ ကဲအစိမ်းရောင် အယံၤ မွဲယီၤအနီၣ်ဂီၤ ကဲအစိမ်းနုရောင် အစိမ်းနုရောင် အယံၤဘၢ မွဲယီၤ ကဲအနီၣ်ဂီၤ န့ၣ် အစိမ်းရင့်ရောင်နီၣ်လၢ ကဲအစိမ်းရင့်ရောင် အယံၤရှါ မွဲယီၤ ကဲအနီၣ်ဂီၤ အညိုရောင် အလၢ အနီၣ်ဂီၤ နီညိုရောင် ဂေါ်လၢ မွဲယီၤ ကဲအနီၣ်ဂီၤနီၣ် ကြက်သွေးရောင် ကဲ မုၢ်ယီၤရမၤလၢနၢ်ဖီဘှါနၤ ယီၤယကျီနၤ ကြက်နီၣ် လၢဖျိကီးပကိးဝဲဒၣ်လၢဆၣ် မွဲယၤ သွေးနီၣ် လၢဖျိကီးပကိးဝဲဒၣ်လၢသွံ အရောင်နီၣ် လၢဖျိကီးပကိးဝဲဒၣ်လၢ လွေ့ ကြက်သွေးရောင် ဆၣ်သွံလွေ့ အိ မနုၤမွဲရမၤလၢစခန်းချ့ ကဲမွဲယီၤ ကဲ အံၤမွဲပနီၣ်စွါဘိ ပန်းရောင် ကဲ ပန်းရောင်မးနီၣ် ဖီလွေ့ဧၢ မွဲယီၤ အနီၣ်ဂီၤ ပန်းနုရောင် ပန်းရောင်နီၣ် ဖီလွေ့မးနီၣ် ပန်းနုရောင် ဖီဘၢလွေ့ မွဲယၤ အနီၣ်မးနသံယၤအ့နၤဝဲယီၤ အၢ မနၤစရၤဂၤနၤ ယအစၢဘၣ်နၤနီၣ် ယဘၣ်မၤ ယဘၣ်မၤ နဘၣ်မၤန့ၣ်ဒ် နကဘၣ်အစၢယၤအကတၢၢ်လံဒ် ဆၢထဲအစၢယၤနထူလိ အနီရင့်ရောင် အဂေါ်ရှါ အနီၣ်ဂီၤ နဲပြာရောင် တလါလွေ့ ကဲမွဲယီၤ အနီၣ်ဂီၤ ရွှေရောင် ရွှေနီၣ်ထောင် အိုနီၣ်ရှါ ရွှေအိုရောင်ဘိ ထောင်ရှါလွေ့ မွဲယီၤ ကဲ ငွေရောင်နီၣ်လၢ ကဲ စံလွေ့ ကဲမွဲယီၤ အနီၣ်ဂီၤ န့ၣ် အပြာနုရောင် ကဲ အပြာနုရောင်နီၣ် လၢဖျိကီးပကိးဝဲဒၣ်ပတံၤလဲၣ် အလါဘၢလွေ့ ကဲမွဲယီၤ ကဲ စခန်းချ့ဧၢ ကထုးယီၤနီၣ်ဝဲ နကဲဖၢအူကနၢရယၤဧၢ ကဲ ပရောက်ခြောက်ရောင်နီၣ် လၢဖျိကီးပကိးဝဲဒၣ်ပတံၤလဲၣ် ကဲ မနုၤလဲၣ် မနုၤလဲၣ် ပရောက်ခြောက်ရောင်ဘိဒ် ယနၢ်ယၤနၢဆိအ့ နလီၤၡိၣ်နခိၣ်ကစံ အိအိ ယကဘၣ်ၡိၣ်ယခိၣ်နီၣ် ယဆိၣ်လံအီၤဘၣ် ယီၤ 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 နဒၣ်ယီၤ ပရောက်ခြောက်ရောင် နဒၣ်ယီၤ အီအံၤ မွဲဒၣ်စၢၤန့ၣ် ပရောက်ခြောက်ရောင်နီၣ် ယနၢ်ယၤဘိယီၤလၢမးနီၣ်ဝဲ လၢဖျိကီး ယကကိးသံယၤပတလဲၣ်အိ ကဲလီၤယၤနထူလၢ ပရောက်ခြောက်ရောင်နီၣ် လၢဖျိကီးပကိးဝဲဒၣ်ပတလဲၣ် နဘၣ်မးလၢ ပရောက်ခြောက်ရောင်မးနီၣ် နဘၣ်ထဲလၢယၤစရၤဘိရယၤ ကဲ အံၤမွဲပနီၣ်ဘိထီၣ်န့ၢ်ထါအီၤ ယကလီၤအံၤနၤ ပရောက်ခြောက်ရောင်နီၣ် လၢဖျိကီးပကိးဝဲဒၣ်လၢ ကျန်ကျိုင်းဃဲလွေ့စွါဘိ အနီၣ်ထီၣ်န့ၢ်ထါအီၤ ကျန်ကျိုင်းလွေ့မွဲဧါ မနၤရမၤလၢနၢ်ဖီဘှါနၤ နစၢလွေ့ယီၤ ပဘၣ်ကိးရဲ ပဖျံဘၣ်ထၢရဲနီၣ် ကဲ ကဲ အနီၣ်ဂီၤ မနုၤလဲၣ် အလွေ့အီၤရလဲၣ် အလွေ့အီၤဝဲနီၣ် အလွေ့အီၤထီၣ်ကနၢရဘၣ် အနီၣ်ဂီၤ မနုၤလဲၣ် စွါဘိ မဲနဲရောင် န့ၣ် မဲနဲရောင်နီၣ် လၢဖျိကီးပကိးဝဲဒၣ်ပတလဲၣ် ကဲ ဟၢ မဲနဲရောင်ဘိ ယီၤယီၤလီၤ ကဲ လီၤနၢ်ထူ လၢဖျိကီး မဲနဲရောင်နီၣ် ပကိးဝဲပတလဲၣ် ယသံယၤအ့ ပလၢသံယၤဘၣ်ဘိ ပစံပသံယၤအ့ ပနီၣ်ဂီၤလိာ်သု အယီၤဘၣ်ထီၣ်လံ ဝ့ၢ် နၢ်ဖီဘှါ အထီၣ်သံအဖုသံဘၣ်အံၤဝဲ နစိနီၣ် ပမ့ၢ်မဲာ်သံယိာ် ပၠဲစိဝါအါမးရံ မနမ့ၢ်မဲာ်သံရံန့ၣ် နမ့ၢ်မဲာ်အမဲာ်လၢသံဘၣ်စွါဘိနီၣ်ဘၣ် ယလီၤလၢအ့ဘိ လီၤလၢကစံ အနီၣ်အမငါထၢ ယီၤ ယကျီအံၤနၤ ထီၣ်န့ၢ်ထါထၢ နသုန့ၣ်ရှါ မဲနဲရောင်နီၣ် လၢဖျိကီးပကိးဝဲဒၣ်လၢ နၢ်ဃၢလွေ့ အနီၣ်ထီၣ်န့ၢ်ထါ မဲနဲရောင်နီၣ် လၢဖျိကီးပကိးဝဲလၢ နၢ်ဃၢလွေ့ဘိဧါ မွဲယိာ် မွဲယိာ် ယသံယၤယိာ် ယသံယၤယိာ် အနီၣ်ဂီၤ ယကအစၢနၤရံ သက်တန့်ရောင်နီၣ်လဲၣ် နနၢ်ဟူယၤ နၢ်ဆိအ့ အံၤမွဲပနီၣ်ဘိ ယကျီအံၤနၤန့ၣ် သက်တန့်ရောင်နီၣ် လၢဖျိကီးပကိးဝဲဒၣ်လၢ လၢလွေ့ လၢလွေ့ အနီၣ်ထီၣ်န့ၢ်ထါ သက်တန့်ရောင်နီၣ် လၢလွေ့ဘိဧါ ယသံယၤရၤဘိလီၤ ကဲ အနီၣ်ဂီၤ မနုၤလဲၣ် အလွေ့အီၤရံလဲၣ်န့ၣ် ကဲ မွဲယိာ် အနီၣ်ဂီၤ ပန်းစည်းရောင်နီၣ်လဲၣ် ပန်းစည်းရောင်နီၣ် လၢဖျိကီးပကိးဝဲဒၣ်ပတလဲၣ် ခိၣ်လိ ယကအဃးရံ ပန်းနီၣ် ဖီ စံနီၣ်သူ ပန်းစည်းရောင်ဘိ ဖီသူလွေ့လၢသု မွဲဧါအနီၣ် နလီၤနီၣ်မွဲ ပန်းစည်းရောင်နီၣ် လၢဖျိကီးပကိးဝဲဒၣ်လၢ ဖီသူလွေ့ ကဲ မွဲယိာ် အနီၣ်ဂီၤ ခရမ်းရောင်နီၣ်လဲၣ် ကဲ ခရမ်းရောင်နီၣ် လၢဖျိကီးပကိးဝဲဒၣ်ပတလဲၣ် ခရမ်းရောင်မွဲဧါ ခရမ်းသီးနီၣ် လၢဖျိကီးပကိးဝဲဒၣ်လၢ ယမ်းသား ခရမ်းရောင်ဘိ ယမ်းလွေ့လၢသု မွဲဧါနၢ်အံၤဖီဘှါ ယမ်းလွေ့ နလောင်နော်မွဲ ခယန်းရောက်နော် ယန်လွေလနဂီနော် ကနနနော် ပရှာကိုလ ယန်ဖောက်လွေရေကော ကဲမွဲယို အနော်ဂေါ ယမုအစနာနော် နဲ မိတ်ကယောင် မိတ်ကယောင်နော် လဖုံကော ပကွေဒါပတိလဲ မအနော်နော် ယတယလဲ အဲ နိုင်ဖဘွား ကဲ အီမွဲပနော်ဘို ခန့်ခလေယို ယကလောက်အီနာအော မိတ်ကယောင်နော် လဖုံကော ပကွေဝေဒါလ မေပါဟုလွေစွာဘို အော် မိတ်ကယောင်နော် လဖုံကော ပကွေဝေဒါလ မေပါဟုလွေဘိုအာ အော် ယတယ ယတယ ကဲ အနော်ဂေါ လဲ မနလဲ အလွေအော်ရေလဲ မီကိုယောင်နော် လဖုံကော ပကွေဝေဒါပတိလဲ ကဲ မီကိုယောင်နော် မီခုလွေဘော မွဲယို ကဲ အနော်ဂေါ မိုးပြယောင်နော်လဲ အို လဖုံကော ပကွေဝေဒါပတိလဲ မိုးပြယောင်နော် လဖုံကော ပကွေဝေဒါလ မုတ်လာလွေဘော မုတ်လာလွေ မွဲယို ကဲ ဘိုယော လခိုင်ထုံနဲ ယမုအစနာ လိမ္မော်ယောင်နော် လဖုံကော ပကွေဝေဒါပတိလဲ အလာနာ အဖဘွား အနော်ကလွေနော်ဝ ဖျာအစညာ ခုမခုမ ယတယနန်းဆိုအေ ကဲ လိမ္မော်ယောင်နော် လဖုံကော ပကွေဝေဒါပတိလဲနဲ အီမွဲနဲ လနာဟို ယပါဘို ယကလောက်အီနာ လိမ္မော်ယောင်နော် လဖုံကော ပကွေဝေဒါလ တသွီဆဆိုင်လွေစွာဘို အော် လိမ္မော်ယောင်နော် လဖုံကော ပကွေဝေဒါလ တသွီဆဆိုင်လွေဘိုအာ အို ယနာဟို ယဘို ယောလနာ အဖဘွား ကဲ မွဲယို နာ အဖဘွား အယော စအလွေလဖ အဂိုင်လိုယိုမွဲအယာ မွဲ ခန့်ခလေယို လိုယိုဝ အီမွဲပနော်ဘို ပကအပထုတာ ပစထီလန်ဒေါ်လန်ယော ဘာယိုအယာ ဘော ပလအပထုလဘနော် ပရှာဘာယူစရမ ယေကဆူယို အော်ယေနော် ပရှာကဆူနိဘိုဘာရော ကဲ ကဲ ထဖွဲတီယ မုကနုယော နဲ ပတိုနီဂါ ပိုက်ဒိုလောက်တရိုက်ပါနတိ နဲ စအလွေလဖ အဂိုင်နော် ဝမွဲဒါထောင်ယောလနဲ စကော့စတာထောင်လိုနဲ မုကနုယောအဂန် ပစဃိုထီဃိုဒေါနော် မွဲဝေဒါထုယောလီၤ. အိုက်ကွီဘၣ်ထီၣ်မွဲထီသိုထီၣ်အလိၤ မွဲနသံလၢဝှေထၢၣ်မၤဝေလၢ ကစၢ်ယွၤအစစူၢ်ဂ့ၤစူၢ်ဘှါ အစအိုက်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ်.